ນີ້ຄືສະໝໍໄທ ຫຼືສະກົນນະຄອນຮຽກໝາກສົມມໍເດີພີ່ນ້ອງ. ນີ້ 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 ພາຍາຍບົວພັນມາເກັບ. ເຈົ້າ ຍາຍບົວພັນ ເຈົ້າເກັບໄປເຮັດຫຍັງຍາຍບົວພັນ? ເກັບໄປເຮັດຢາສູຕີພະລາຈ້າ. ໂອ້ ພວກທ້ອງຜຸທ້ອງຖ່າຍບໍ່ອອກຈ້າ. ໂອ້ ໄປເຂົ້າຢາເດີພີ່ນ້ອງ. ເຈົ້າເກັບໝາກສະໝໍໄທ ໝາກສະໝໍໄທ ສະໝໍໄທນັ້ນແຫຼະຈ້າ. ເກັບໄປເຂົ້າສູຕີພະລາເນາະ. ຈ້າ. ໂອ້ ຊ່ວງນີ້ເພິ່ນກ່ຽວເຂົ້າອອກ ກ່ຽວເຂົ້າອອກແລ້ວມັນຫຼົ່ນພໍດີຈ້າ ມາເກັບ. ໝາກສະໝໍໄທຊ່ວງນີ້ເພິ່ນຫຼົ່ນພີ່ນ້ອງເດີ ເພິ່ນກ່ຽວເຂົ້າອອກແລ້ວ. ອັນນີ້ຂ້າວກາງເດີນີ້ ຂ້າວກາງ. ເກັບໝາກສະໝໍໄທນີ້ໄປເຮັດເຂົ້າສະໝຸນໄພ ເຮັດສູຕີພະລາ. ນີ້ມາ ຖ່າຍໃບໃຫ້ເພິ່ນເບິ່ງແດ່ ໃບກັບໜ່ວຍມັນເທັງໆ. ອັນນີ້ຄືລຳຕົ້ນ ນີ້ ສ່ວນນີ້ຄືໃບເດີ ໃບໝາກສະໝໍ ສະໝໍໄທ ເປັນລັກສະນະນີ້ ໃບມັນຈະໃຫຍ່ ຖ້າສະໝໍດິນໃບຈະເລັກ. ລຳຕົ້ນເພິ່ນນີ້ ເປືອກເພິ່ນນີ້ ເອົາໄປຕົ້ມຢູ່ຕົ້ມກິນແກ້ທ້ອງລ່ວງ ຖ່າຍໜັກຖ່າຍເບົາ ສຳລັບທ່ານທີ່ຢູ່ກາງໂຄກກາງປ່າ ຕົ້ມຢູ່ຕົ້ມກິນເດີພີ່ນ້ອງເດີ. ສຳລັບເປືອກຕົ້ນຂອງເພິ່ນນີ້ ແກ້ທ້ອງລ່ວງໄດ້. ແຕ່ສ່ວນໝາກຂອງເພິ່ນນີ້ ສ່ວນຜົນຂອງເພິ່ນນີ້ ໃຜຖ່າຍບໍ່ອອກ ກໍເອົາໄປຕົ້ມຢູ່ຕົ້ມກິນໄດ້ນີ້ ເອົາໄປເຂົ້າໝາກສະໝໍ ມະຂາມປ້ອມ ສະໝໍພິເພກ ເຂົາຮຽກສູຕີພະລາ ລ້າງໄຂມັນໃນຕັບ ລ້າງໄຂມັນໃນລຳໄສ້ ໄປປັບສົມດຸນທາດໃນຮ່າງກາຍໃຫ້ດີຂຶ້ນເດີພີ່ນ້ອງເດີ. ໝາກສະໝໍນີ້ ໃຜຖ່າຍບໍ່ອອກ ນັ່ງຖ່າຍເປັນຊົ່ວໂມງກໍຍັງຖ່າຍບໍ່ອອກຢູ່. ບາງຄົນນີ້ເປັນໜັກເດີ ບາງຄົນເປັນໜັກ ກິນໄປປະມານຈັກສອງສາມມື້ພຸ້ນໃດ໋ພີ່ນ້ອງເອີຍ ຈັ່ງຊິຄ່ອຍໆຖ່າຍ ຈັ່ງຊິດີຂຶ້ນເດີ. ແຕ່ບາງຄົນເປັນບໍ່ໜັກ ກິນແກ້ວດຽວນີ້ຖ່າຍຈູດເລີຍພີ່ນ້ອງເອີຍ ໄມ່ເຖິງ 10 ນາທີຈະຖ່າຍຈູດເລີຍ ແຕ່ຖ່າຍແລ້ວຈະໄມ່ເໜື່ອຍນະ. ສະໝຸນໄພຕົວນີ້ລັກກະປິດລັກກະເປີດເດີ ສະໝຸນໄພຕົວນີ້ ລັກກະປິດລັກກະເປີດ ກິນແລ້ວຖ່າຍແລ້ວກໍຢຸດ ແຕ່ໄມ່ເໜື່ອຍ ລ້າງໄຂມັນໃນຕັບ ລ້າງໄຂມັນໃນລຳໄສ້ໄດ້ຢ່າງດີເດີພີ່ນ້ອງເອີຍ. ເປັນຢາອາຍຸວັດທະນະ ກິນແລ້ວເຮັດໃຫ້ອາຍຸຍືນ. ຫັ້ນ ອາຍຸຍືນມັນກໍບໍ່ຕາຍ ບໍ່ຕາຍສະນີ້ ຕາຍຄືກັນພີ່ນ້ອງ ແຕ່ມັນຈະຢ້ານຍືດເຍື້ອອອກໄປ ມັນຈະຢູ່ກັບເຮົາເຫິງ ແຕ່ມັນຈະໃຊ້ເວລານານມັນຈັ່ງຕາຍພີ່ນ້ອງເອີຍ. ເຂົາຮຽກສູດອາຍຸວັດທະນະພີ່ນ້ອງເອີຍ ບຳລຸງທາດ ບຳລຸງຮ່າງກາຍ ແກ້ໄອ ຂັບເສມຫະໄດ້ພີ່ນ້ອງເອີຍ. ນີ້ແມ່ນໃຜໄອ ເສມຫະຕິດຄໍ ຫຍ້ຳໝາກສະໝໍກິນເລີຍ ບໍ່ເຫິງພີ່ນ້ອງ. ອາການໄອ ຫຼື ເສມຫະຕິດຄໍຈະຄ່ອຍໆດີຂຶ້ນເດີ. ລອງຫາກິນເບິ່ງພີ່ນ້ອງ ເພື່ອມີປະໂຫຍດຕໍ່ທ່ານທຸກສິ່ງທຸກຢ່າງ ກ່ອນກິນກ່ອນໃຊ້. ຢ່າພາເຊື່ອຜົມເດີ ໃຫ້ທ່ານສຶກສາເພີ່ມເຕີມກ່ອນ ຄ່ອຍຫາຢູ່ຄ່ອຍຫາກິນ. ກິນແລ້ວໃຫ້ທ່ານຢູ່ດີມີແຮງ ຢ່າເຈັບຢ່າໄຂ້ ຂໍໃຫ້ສຸຂະພາບແຂງແຮງຄັບຜົມ. ຂອບພະຄຸນຄັບ ບາຍບາຍ ບາຍບາຍຈ້າ.